ႁဝ်းတေဢဝ်လွင်ႈဢိင်သၼ်ႇၼႆႉၼေႃႈ ဢိင်သၼ်ႇၼႂ်းၸိတ်ႉလုင်းဝၼ်း 800 မႃးၶႆႈမွၵ်ႇလၢတ်ႈပၼ်ဢူၺ်းၵေႃႉၶဝ်ၶႃႈ။ မႃးထွမ်ႇၸွမ်းၵၼ်ၶႃႈ။ ႁေႃးလၢတ်ႈပၼ်ၸွမ်းဝၼ်းဢိင်သၼ်ႇၽႅၼ်ႇလိၼ်ဝႆ။ ၼိုင်ႈ ၽႅၼ်ႇလိၼ်ဝႆဝၼ်းတိတ်ႉ ဝၢၼ်ႈမိူင်းတၵ်းတေၵတ်းယဵၼ်သိူဝ်းသႃႇ။ သွင် ပေႃးၽႅၼ်ႇလိၼ်ဝႆဝၼ်းၸၼ် ၶွၼ်ႇၼမ်ႉမၼ်းၶွၼ်ႇလိၼ် တေမီးၽုၼ်ႇမီးငႂ်ႈ။ ပေႃးၵိူတ်ႇလဵင်ႉလုၵ်ႈဢွၼ်ႇဝၼ်းၼႆႉ မီးဢူႇမီးၽုင်းယႂ်ႇ။ သၢမ် ပေႃးၽႅၼ်ႇလိၼ်ဝႆဝၼ်းဢင်းၵၢၼ်း ၽေးတၵ်းၽႅဝ်ၶႃႈ လုၵ်ႉၽိုၼ်ႉ။ သီႇ ပေႃးၽႅၼ်ႇလိၼ်ဝႆဝၼ်းပုတ်ႉ သူတေႃႇၵွင်း ၸဝ်ႈလီၶုၼ်မျၢတ်ႈၶဝ် တေသၼ်ထေႇ ပတိသၼ်ထေႇ။ ႁႃႈ ၽႅၼ်ႇလိၼ်ဝႆဝၼ်းၽတ်း ၸဝ်ႈမီးပိင်ႇၺႃႇ ၽူႈမီးပိုၼ်းႁူႉၶဝ် တၵ်းလႆႈလၢပ်ႈ။ ႁူၵ်း ပေႃးၽႅၼ်ႇလိၼ်ဝႆဝၼ်းသုၵ်း သူတေႃႇၵွင်းၶဝ်တၵ်းတၢႆ။ ၶုၼ်ၶဝ်ဢႃႇၼႃႇဢူႇၽုင်း ၸၢင်ႈတူၵ်းၸႂ် ဢမ်ႇသႃႇၼႆၶႃႈဢေႃႈ။ ၸဵတ်း ၽႅၼ်ႇလိၼ်ဝႆဝၼ်းသဝ် မူးမၢတ်ႈၽွင်းမိူင်းပုင်ႇၼႃး ၽူႈမေႃပေႇတၢင်ႇၶဝ် တၵ်းထူပ်းၽေးဢမ်ႇႁၢင်ႉယဝ်ႉႁေႃးၼႆၶႃႈဢေႃႈ။ လၢတ်ႈႁေႃးၽႅၼ်ႇလိၼ်ဝႆၼႂ်းၸဵတ်းလုၵ်ႈဝၼ်း ဢၼ်ၼႆႉၵေႃႈ ထုၵ်ႇလီတွင်းဝႆႉတီႈၼႂ်းၸႂ်ၽႂ်ၼႂ်းၸႂ်မၼ်းၼႆၶႃႈၼေႃႈ။ မၼ်းၵေႃႈမီးၽွၼ်းလီတႄႉတႄႉ။